መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ። እክል ሕድ ወክድ እስትድዮና ሰዓት 8 ጋብእ እላ፣ ከናይ እለ ሰዓት አክባር ቀበት ዐድ ወካርጅ እንደ ጸበጥነ ማጽአምኩም ህሌነ። በርስ አክባር ግን አስተብዴ። ኤረትርያ ዲብ እድንያይ መህረጃን ህንድ ትሻርክ ህሌት። እብ ቀውምየት ኩናመ እት ክል ሰነት ለገብእ መህረጃን ኮንድራ ምን ዮም 7 እስክ ዮም 9 ፈብራይር ትሰርገላ። እት ሙዴርየት ገልዐሎ ሓለት ሔዋናት ከደን ሰኔት ክም ህሌት ሸርሐ። ፍንጌ እስራኤል ወሐረከት ሐማስ ለትበጽሐት እትፋቅያት አብጠሮት ዘብጥ እግል ተአትካርም ትትፈራህ። አሜሪካ ወቅብለት ኮርያ ናይ ሕበር መትላማት ቅዋት ጀው ወምድር አንበተያ። ኢራን ወቱርክሚኒስታን እግል አተረዶት ዕላቀተን ለሰዴ እትፋቅ ፈረመያ። ዲብ ተፋሲል አክባር ግን ንትዐዴ። ኤረትርያ ምን ዮም 7 ፈብራይር እት ህንድ ለትከሰተ 38 መህረጃን ዓዳት ወፈን ህንድ ትሻርክ ህሌት። እትሊ ምን 51 ደውለት ለመጽአያ ፍረቅ ዓዳት ፈን ለሻርከ ዲቡ ለህለያ መህረጃን ፍርቀት ዓዳት ስብሪት፣ ዓዳት ወብዝሐ ቀውምያት ኤረትርያ ለወዴሕ ምን መተቅብለት ከብተ ለረክበ ዕፌ ቀደመት። እታ ዕፌ ሰፊር ኤረትርያ ዲብ ጀምሁርየት ህንድ አሰይድ አለም ጸሃዬ ሓድር ዐላ። ሀደፍ ናይ እሊ እስክ ዮም 23 ፈብራሪ እብ ለትፈናተ መህረጃን አው ህዬ እብ ለትፈናተ በርናምጃት ለልትቀደም እድንያይ መራሕል ብቆት ስሪት ገዲም ዓዳት ወፈን፣ ባዛር፣ ፍገሪት፣ ነባሪ፣ ብስር እዴ፣ ስስዒት ዓዳት፣ ከሽኖት ነብረ ወለበብስ እግል ልትፈረግ ዲበ ገብእ ክል ሰነት ሐድ ሚልዮን ቤጽሐት ልትሐዶሮ። እትሊ መህረጃን እሊ እት ክል ሰነት እብ መዓወነት ውዛረት ካርጅየት፣ ስያሐት ወዓዳት ጀምሁርየት ህንድ ለልትነዘም ዲብ ገብእ፣ እብ ደረጀት ዐለም ምንለ ልትአመር ፍረቅ ዓዳት ወጽበጠን ለወድሕ ቱ። ኤረትርያ ዲብ ወርሕ ፈብራይር ሰነት 2023 እታ ገብአ ሕድ ለአመስል እድንያይ መህረጃን ዓዳት ወፈን ህንድ ሻርክ ከም ዐለት ለልትፈቀድ ቱ። እት ቀውምየት ኩናማ እት ክል ሰነት ዲብ እዳረት ደዋይሕ ታውዳ ለገብእ መህረጃን ዓዳት ኮንድራ፣ እት ዐቂብ ውርስ ዓዳት ወአደቀቦት ወሕደት ዶር ዐቢ ከም ቡ፣ እት ካቲማላ ምን ዮም 7 እስክ ዮም 9 ፈብራይር ለገብአት መናሰበት ሸርሐ። ተፋሲል እሊ ከበር ምን ሳልሕ ሙሰ ወድ ሐቢብ እግል ንታብዑ። መስኡል እዳረት ደዋይሕ መሐመድ ዐጂብ እተ ሀበዩ ሸሬሕ፣ ብዙሕ ሰኖታት ለወዴት ሙናሰበት ኩንዱራ፣ እግል ኩሎም መክሉቃት ወክድ ሰላም፣ ዓፍየት ወእተይ እግል ትግበእ እግሎም ሐቆለ ተምና፣ እት ዐቂብ ዕጨይ ወሐይዋናት ከደን፣ ክምሰሌሁመ ሕሽሞታት ሙጅተማዕ ለኢተንክፍ አግቡይ ለልሓልፎ እቱ ቀራራት እግል ልግበእ እግሎም ሰእየቱ ሸርሐ። መስኡል ዓዳት ሙዴርየት ጎኘ አሰይድ ዐብደልወሃብ ሱሌማን እብ እንክሩ፣ ክም መትዐደይት ሰነት ለገብእ መህረጃን ኩንዱራ፣ ምን 15 እስክ 18 ሰነት ለዓማሮም ለአሻርኮ ዲቡ ክምቱ እንደ አሸራ፣ ፍጉር ሀይደት ወብዕድ መዋድዕ ሐቆለ ሙናሰበት ክም ገብእ ወደሐ። እተ ባካት ለኢተንከፈ ዓዳት ርዙቅ ክም ሀላ ለሐበረ መመቅረሓይ ሽቅል ሙዴርየት ጎኘ አሰይድ የማነ መሓሪ፣ ለከስሶም ጀሃት ሕፍዝ እንደ ወደው ወወሰቀዉ እት መጅተማዕ እግል ለዐዱ አትፋቀደ። ሙዲር ዓም ከደማት እጅትማዕየት አሰይድ ፍራንኮ ኩባባ፣ ሙናሰበት ኩንዱራ ምስል ሙጽአት ሐዳስ ሰነት፣ እብ ሐዲስ ሐንገል ወፍክር ለትትዐየድ ሐተ ምን ለእሙራም ዓያድ ቆምየት ኩናማ ክምታ እንደ አሸራ፣ ዶር ዐባይ ዐድ ወስካን ሐመዳ። ለስካን እት ደንጎባ እግል አድመኖት አተላላይ ኩንዱራ ጅህድ እግል ልግባእ ትፋነው። ዳሕየት ታውዳ ሐተ ምን 12 እዳራት ደዋይሕ ሙዴርየት ጎኘ ዲብ ገብእ፣ ምን ባርንቱ እንክር ምውዳቅ ጸሓይ 15 ኪሎ ሜተር ወምን ሽብህ መዲነት ጎኜመ ሐድ 15 ኪሎ ሜተር እንክር ግብለት ምፍጋር ጸሓይ ራይመት ትትረከብ። ነሐምደካ ሳልሕ ወድ ሐቢብ። ዲብ ብዕድ ከበር ምን ንትዐዴ፣ ሙዴርየት ገልዐሎ ዲብ ሰነት 2024 እበ ዐለት ከረም ቅዘር ሓለት ሐይዋናት ከደን ሰኔት ክም ህሌት መስኡል ሐይዋናት ከደን ወዕጨይ አሰይድ መሐመድ አሕመድ ሐበራ። ዝላም አውል እድግት ምንመ ዐለት ሐቆሀ ለመጽአት ዝላም ካፍየት ላኪን መብዝሑ ደዋይሕ ሰበት ገምላ ከም ሰገን፣ እራብ፣ አድግ ከደን፣ ዕትሮ ወብዕድ ሐይዋናት ከደን እት በዝሖ ክምሰል ትረአው ወደሐ። አሰይድ መሐመድ ዐሊ አሕመድ ዲብ ደንጎባ፣ ሸዐብ ለደዋይሕ እት አሀምየት ዐቂብ ዕጨይ ወሐይዋናት ከደን ፈሀም ብዙሕ ሰበት አለቡ ሙጅተማዕ እግል ሊዚድ አትፋቀዳ። መክተብ ሐርስ ሙዴርየት ባርንቱ ከርከበት እተይ ሀደፍ ዐፍወን ለተአሂል እት አግቡይ አፍረዮት ወዐማር ድንሽ ወመንፈዐቱ ለረከዘ ከም ዐለ መስኡል ለመክተብ አሰይድ ሙሴ ባህታ ሐበራ። እስትዕማርለ አው ህዬ አስረቶትለ በርናምጅ ዮም ዓመት 50 ኩንታል ዘርእ ድንሽ ከምሰል ተሀየበት ሸርሐ። እበ ገብአ ሕፍዝ ዘርእ ድንሽ ምን ኖቨምበር አስክ ሰር ፈብራይር እት ቀላቅሎት ሰኒ እግል ልፍረ ከም ቀድር እንዴ ሐበራ፣ ሐረስቶት እብ ፋዬሕ እግል ልሽቀው እቡ ትፋና። ለተእሂል ለሀበው ውቁላም ሰብ መቅደረት ዐማር ሐምሌ ወፍሬታት እብ ጀሀቶም ሰብ ጀራዲን እት ድዋሮም ለሀላ አርዛቅ ወአርድ ዋጅብ እግል ልትነፍዖ እቡ፣ እተይ ድንሽ እግል ልርከቦ ለከስሶ አግቡይ ፋዬሕ ሐቆ ለሸርሐ ውዛረት ሐርስ ለትሐበረ ድንሽ እግል ልዝርኦ እብ ነውዕየቱ ተቅይር እግል አምጽኦ አትፋቀደው። አፍረዮት ዘርእ ድንሽ እት አቅሊም ምና ሰነት 2015 ከም አንበተ ለሐበረ መስኡል ዐማር ብቅል አቅሊም ጋሽ በርካ አሰይድ ገይትኦም ሀይለሚካኤል እብ ጀሀቱ፣ ምን መክተብ መርከዚ 200 ኩንታል ዘርእ ድንሽ ከም ትለአካ ወእግል አፊሖቱ ህዬ እብ ሰብ መቅደረት ተዕቢኣት ወመሓደራት ገብእ ከምሰል ህለ አፍሀማ። እት ውዛረት ሐርስ ሙዲር ዓም ኤክስቴንሽን አሰይድ ሰመረ አምለሶም እብ ጀሀቱ፣ እግል ዐቦት እተይ ድንሽ ውዛረት ሐርስ እግል ሓለት ዝላም ወጀው ለገይስ ሕፍዝ ሐቆ ለወዴት እግል አፊሖቱ ምስዳራት ነስእ ከምሰል ህሌት አከዳ። ለተእሂል ለተሀየቡ እት ደንጎባ እብ ውዛረት ሐርስ ለልትሀየቦም ለህለ መሓደራት ወአትናያት እንዳ ሐመደው እግል ዐማር ድንሽ ጅህድ ከምሰል ወዱ አከደው። ፈዛዐት ሙጅተማዕ እግል ትትወቀል ገብእ ለህላ አትፋዝዖት እት ዳፍዖት ጀራይም ወዐገብ ዶር ለአገዴ ከምሰል ህላ ቃኢድ ቦሊስ አቅሊም ዐንሰባ ዲብ ዮም 8 ወ9 ፈብራይር እግል ደረሰ መድረሰት ፈንየት ሐጋዝ ወስካን ዔለ በርዕድ እተ ሀበዩ መሓደራት ሸርሐ። ኮሎኔል ልብሱ ተስፈ ሚካኤል ሸባባት ሙስተቅበሎም እግል አድምኖ ክል ምኖም ምን ጀሪመት እግል ልንገፎ ከም ወጅብ እንዴ ሸርሐ ዶሮም ዲብ ዐቂብ ሰላም ወመስኩበት ዶሮም እግል ለአግዱ አትፋቀዳ። ሰነት 2024 ምስል 2023 ትትመጣወር ዲብ ህሌት፣ እት ብቆት ትራፊክ ዶር ሸባባት እት ብንየት ወጠን ከምሰልሁማ እት ብዕድ ለረከዘ ሸርሕ ፋይሕ ለሀባ ኮሎኔል ልብሱ፣ እብ ዓመት ሸዐብ ኤረትርያ ወእብ ፍንቲት ሸባባት ህዬ ዶሮም እግል ለአግዱ ተሐሰባ። መስኡል መርመረ ጀራይም ሜጀር ተስፉ ተስፋሆኔ እብ ጀሀቱ፣ ሰነት 2024 እብ ደረጀት አቅሊም ምነ ሳደፈት ብቆት መካይን 11 ነፈር መይቶ ዲብ ህለው 63 ከም ጃርሐው ወ149 ደረር ከም ጀራ፣ እተ ከምሰልሁማ ዝያድ 5 ሚልዮን ለልትዋገም ዐፍሽ ከም ደመረ ወደሐ። ሜጀር ተስፉ እንዴ አትላ፣ ኪደት ቃኑን ትራፊክ እብ 4.2 ምእታይት ዘይድ ዲብ ህላ፣ ብቆት መካይን ላኪን 9.7 ምእታይት ከምሰል ነቅሳመ ህዬ ወደሐ። እብ ፈርዕ ተዕሊም አቅሊም ግብለት ለትነዘመ ዶር ሙደርሲን ወሰብ ሽርከት ደረሳ እብ ዓመት ወአንሳት ህዬ እብ ፍንቲት ለሀደፈ ተእሂል ምን ዮም 8 እስክ 9 ፈብራይር እት ደቀምሐረ ተሀየባ። እተ ተእሂል ምን ሙዴርያት ሰንዓፌ፣ ዐዲ ቀይሕ፣ ጸሮና፣ ማይ ዐይኒ ወደቀምሐረ ምና ህለያ 32 አብያት መዳርስ ለ80 ሙደርሲን፣ ዳይሬክተራት ወመስኡሊን አፍረዓት ወሙሽርፊን ሻረከው። እታ ፈረዕ ወሕደት ብሑስ ተእሂል ኡስታዝ ወልደገርጊስ መጎስ ለተእሂል ለነስኡ ለህለው አንፋር ተቅይር ከም ለአመጽኦ እንዴ አትፋቀዳ፣ እሰነት ድራሰት እት ክል ሙዴርየት ምን ዐባየ ዐድ፣ መስኡሊን እዳራት ደዋይሕ ወሜርሐት አድያናት ወብዕድ ጀሃት እግል ልህደጎ ከምሰልቶምመ ህዬ ወደሐ። እት ካቲማ ለተእሂል መስኡል ተዕሊም አቅሊም ግብለት መምህር ሀብተዝጊ ኪዳኔ ለቀድየት ክል ሐቴ ጀሀት ሌጠ ለተርፍ ሰበት ኢኮን፣ ኩሎም ለትከስሶም ጀሃት ሕበር እግል ልሽቀው ዲባ አትፋቀዳ። ከበር እስትሽሃድ። እብ ምስክና እት ሐን ውዛረት ዐመል ወመንገፎ እጅትማዕያት ልትራዔ ለዐለ ገዲም ሙናድል መሓሪ መሰል ዮም 9 ፈብራይር እት 63 ሰነት ዕምሩ እብ ሕማም አስተሽሀዳ። እት ሰነት 1975 እት ቅዋት ተሕሪር ኤረትርያ ለትሓበረ ሙናድል መሓሪ መሰል እት ዴሽ ሐርብ እብ ለትፈናተ መስኡልያት እግል ሸዕቡ ወወጠኑ ለከድመ ምሔርባይ ቱ። ሽሂድ መሓሪ በዐል ፈራዕ ወዐብ ክልኦት ውላድ ቱ። ዓደት ቀብሩ ህዬ ዮም 10 ፈብራይር ሰር አምዕል እት መቅበረት ሹሀደ መንደፈረ ተመት። ውዛረት ዐመል ወመንገፎ እጅትማዕየት እቅሊም ግብለት እብ እስትሽሃድ ገዲም ሙናድል መሓሪ መሰል ሐዘነ ዲብ ሸርሕ እግል ዓይለቱ ወናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ልብል። ለልታብዑ ጸናሕኩም አክባር ቀበት ዐድ ቱ፣ ሐቆ እለ መትዐደይት እብ አክባር ካርጅ እግል ነቅብለኩም። ዲብ አክባር ካርጅ እግል ንትዐዴ፣ ፍንጌ እስራኤል ወሐረከት ሐማስ ለትበጽሐት እትፋቅየት አብጠሮት ዘብጥ እግል ተአትካርም ከም ቀድር ልትሐበር ህላ። እሊ ለትሐበረ፣ እስራኤል እግለ እትፋቅ ከም ኬደት ለትሸክል ህሌት ሐረከት ሐማስ መትባዳል አሲሪን ከምሰል ተአትካርም ሐቆለ ሸርሐት ቱ። እታ ሸክወት በሊስ ለሀበት እስራኤል እታ ሐረከት ሐዲስ ምስዳር ዐስከርየት ከምሰል ነሲመ ይሕዝረት ህሌት። አሜሪካ እብ ጀሀታ ታርፋም ለህለው እስራኤልይን ኢትፈተሐው ምን ገብእ ለእትፋቅ ከምሰል ልትከየድ ትሸርሕ ህሌት። ምን ዮም 19 ዮናይር እበ ገብእ ለዐለ መትባዳል አሲሪን 16 እስራኤልይን፣ ሐምስ ውላድ ታይላንድ ወ566 ፈለስጢንይን ከምሰል ጠለቀው ልትአመር። አሜሪካ ወግብለት ኮርያ ማሌ 10 ፈብራይር ናይ ሕበር መትላማድ ቅዋት ጀው ወምድር አንበተያ። እሊ መትላማድ እሊ ምስል ቅብለት ኮርያ ለልትሓደድ ምን ሀለዮት ዐስከርየት በረ ላቱ አቅሊም ዲቡ ገብእ ህላ። ከም ክፈል ናይለ ዴሽ ክልኤላ ደውለት ዮም 4 ፈብራይር ለአስተብደዩ ሰለስ ሳምን ለለአተላሌ መትላማድ ዐስከርየት ልሸራሕ ዲብ ህላ፣ ሐድ 2000 ዴሽ ወዝያድ 150 ዘበናይ አስለሐት ዐስከርየት ሻርክ ዲቡ ህላ። ውዛረት ድፋዕ ቅብለት ኮርያ እተ አፍገረቱ ሸሬሕ፣ ለመትላማድ እት ፍንጌ ቅብለት ኮርያ ወአሜሪካ ናይ ሕበር ዐመልያት ለለአደቅብ ከምሰልቱመ ህዬ ሕቡር ህላ። እግል ዮም ለትዳለ አክባር ቀደም እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ዐፍወን፣ ዲብ ኤሪትርያ ዲብ እድንያይ መህረጃን ህንድ ሻርክ ህሌት። እት ቀውምየት ኩናማ እት ክል ሰነት ለገብእ መህረጃን ኮንድራ ምን ዮም 7 እስክ ዮም 9 ፈብራይር ልሰርገል ህላ። እት ሙዴርየት ገልዓሎ ሓለት ሐይዋናት ከደን ሰኔት ህሌት። ፍንጌ እስራኤል ወሐረከት ሐማስ ለትበጽሐት እትፋቅየት አብጠሮት ዘብጥ እግል ተአትካርም ትትፈራህ። አሜሪካ ወግብለት ኮርያ ናይ ሕበር መትላማድ ጀው ወምድር ወድያ ህለያ። ኢራን ወቱርክሚስታን እግል አተረዶት ዕላቀተን ልሳደያ ህለያ። አክባር ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።